اسمعني سمير، ናይ ማለ መውዕድና እንወዲ ኢለና። አነ ዮም እለ አማነት ክማ በዐላ ለሐዝያ እንዴ ኢወዴክዋ፣ እግል ዓርፍ ክሉ ርእሱ በርናምጅ ይሀለ እግል። አቡዲም ያ። አኸሉ ወዲ። ሰሚር ህዬ ለሰይድ ምን ኢሰዲ ተተይ ቤኮ እግል ራሐት ልንሰአ መለ ይመስለኒ። ምስል ሕግላን ማል ሕግላን ዋልደይቲ ትክረትኒ ያረብ። ያረብ ሎም ነሽፈን እንተ ሌክ። እንቲ ወለት መን እንቲ ወምስል መን ገይስ ዐልኪ? ሚ ሰላም እንዴ ትብል ትኪዳናት ሐዘ። ሰላም ተእተብል ረዲብ ኪሌ ኮኒ። ግረ እላ፣ ምስል እለ ሓግር ርኤኮ ምን ገብእ፣ እስካፌት ቡ፣ እትለ ሖሽ ገአቴኪቱ። ታይታኒክ እባሃ ዲብ ከረን ትደገም ህሌት። ወሐር ህዬ ወለትና አዳም ክም ሐግለት ምስል እሊ ጨብላይ ትትላጣእ ምን ኮርተ ወላሂ እሎ። ሞት አቡኩም ምን ልብዬ ኢትበደ ውላድ። ከመ አቅሕ ሞተት እብ ገበይኪ ዒሪ ወትፈረሪ እብል ህሌኩ። ውሽ! በዓል ንሳር ኢትበል በዓል ስርዋን፣ በዓል ንሳር በዓል ውዳይ እለ አናቱ። አነ ኬሬ ወደምባይ፣ ፈሊል ወደ እግል አባይ፣ ደምባይ ረቢ ብዲቡ፣ እናስ ከረ ዲብ ጂቡ፣ እብ ሸከሙ ወሲቡ፣ ደሙነ እምበን ወሐሊቡ ልብላነ ዐለ የማም እግለ የማም። ወይንተ። ያ። ኢትበል። ትግበአት ክል ዕን ሰፊሀት። ኢትሕመይኒ ሸአነት ምን እትዋለብ፣ ለዕን ሰፊሀት ተአደም ትትሐለብ፣ ግርኦም ሐወጅብኪ ዶል ልትቃለብ፣ አማኑቱ ልብዬ እግል ልትሰአሌ። ቤለ ወድ ጎረት። ለላ፣ ለላ ወድ ጎረት ይቤለ ዐለ ለናይ ዑመር ሳልሕ ተሰማ። ያው እንቱም አልሕድ ተሓርበ ወክድ ገይሱትኩም ሀለ። ረቢ እንደ ፈራኩም ለወለድ ሰአሎም ነው ሕዘው። ህዝበ ልባዕለ ከይድስ። ያረ ህግየ ደምባይ ይሀረት ወይበረት። ይባ፣ ደምባ አላህ ሐሳድ ኬን በሉ። ደምባይ ቂረት እናስ ቡ። ከምሰልከ መንቀጽ ኢኮን። ሕትከ እንደ ሐደከ ኮይ ኮይ እትብል እስክ ቤት ማምጻተክ። ዮም ላኪን ሞባይል እምጽእ ከለ፣ ከለ ሞባይል ናፋዕ ባ። ላ፣ ላ ጣሂር፣ ኢትጸጽፈነ ብራሐ ወደ ተለፎን። ምሽክለት የለብኝ። ሰሚር። ወላሂ እግልካ ቀስተት አልኩ። ላ፣ ላ ፌሩዝ፣ አነ ለገበት ያ ቤት ገበት። ደሐን ተ ዲብ ናይ ኖረ። ላኪን ምን ንያታ እግል ንሰአለ ሐቅ ምን ሐቃት። ሐቅ እትብሉነ ሐቂቅ ነው። አዜ አነ እግል ኢጊስ ቱ። ወእንተ ለሕትከ ፍህማ ምንከ ኢተሐልፍ እብለከ ህሌት። አይዋ አቢ ዑስማን፣ አወል እንቱም አነ አምረኩም። መለዋሊት ህግየ ኢትፈቱ። ኩሉ፣ ኩሉ። አይዋ። ህግየ ብትክት አስእለኩም አና። እለ ዓፈ እሲት ለሐዛለ። አዜ አዋይንኩም እግል ልብለነ ቤላት እንዲኢኮን፣ አምለ ሓሪት እብ ረስም እግል ለምጻኩም ቱ። አዜ አቢ ዑስማን፣ ለወለትኩም ቆል ለሓለፈ ህለ ዲበ ሚ ኢኮን ተላግየ። እንቲመ ላኪን ፕሮሚስ። ስርከ ለፌሩዝ እግል ኢተማህብሪ። ኦኬ? ምሰሉ ቱ በጋ። ጽንሒ፣ ጽንሒ፣ ጽንሒ። ክልኦት ፎትያ ወክልኦት ታጅር አዳም አየኑ ሐስድ መስለኩም? ለምበል ምርታ አዳም ሰማል ትልል ሐስድ። ሐሳብ ምንተ የምትብል? አይዋ፣ አይዋ፣ ሰማል ለሐስተነ ገለ ሐብል ጌስ ምን? ዓፊሽ ምን ድባይ ተመጽእ መስለኒ። ላ፣ ላ፣ ምን ሀብራን ቃቃና መጽና ድባይ እንተ ዝብል ይብና። ዶክተር ጀግ ዝያዳ ትገርሚ። ስምዒ ማለት ሰብ፣ ዕደትክም ኢዘር ክትሕጼባ ጭንጫ ምንም ኣላ። ትምበሊ ደዋሪት። እግልየ? ኣይወ፣ እግልኪ ደዋሪት። ላሉ አምዕል አሰር ሰሚር ዳህ ወዲ ኢሌ ክትል አፍያት። እግል ተአምሪ፣ ምንዮ ምን ሰሚር ፍንጌ ክልኤ ዐራት ዋድቀት እሊ። መን ትለወድቅ፣ መን ትለቀንጽ፣ ንርአዩ። ብስምለ በሊ። ብስምለ። ናይ ሚ ቱ ውላድነ ደው ዲብና? ኼር ቱ ኼር፣ ፍትሕ ወለትኪ ቱ። ፍትሕ? ማ ፍትሓት ልህቱ፣ አድማን ይዳሕረው ተዋዳብሃ። እምበሺር፣ ወለት ወለትናተ፣ ምን ነሐዘ እንገምእ እተ ወሚንሐዘ ኖስነ ጎማትነ እንበትክ። አዘ ህዬ ለትሐይሰነ ዋድያም ሰበት ህሌነ፣ እንቲ ወወለትኪ እግል ህዳይ ብርንቶ ግበእ። ይመ፣ ዓይብኪ ስራይኪ ትትረስዒ። ስራይኪ ሐቆ ትረስዐኪ ዓፍየትኪ እት ምሽክለት እግል ትትከሪ። አማኑት ይመ፣ ስዳይነ ይመ። ርሕየ ሰኔት ወይአቤኮ፣ ለልብ ፈቅድ ይሀለ። ወላሂ፣ ሕነ እግል ንትአከር ኢኮን። በስ ገሌ ጀማዕቲት ህለው ምስሎም እንደ ሀደግኮ፣ እትሊ ቅሩብ አምዔላት አስእለከ ገብእ። እንተ በስ የም አዳላይከ ግበእ። እንሻአላህ፣ እንሻአላህ። እንሻአላህ። አይወ። ላኢላህ፣ ለሐተ ይኩን፣ እግል መርዓት ለግበእ ሓጃት ቱ። በስ እግለ ሆቡ። ሐኪምዬ፣ እንቱ ምን ገብእ ህዬ? ዶክተር፣ አባል እስከ ልትፈምያ የለ። ሕኔት መለዋሊት ተቃርብ ትሐዝ ምስለን። ሳምያ፣ ለምን አንሳት ሕሩም ለዐለ ልብዬ፣ ባብ ሻማት ፋትሐት እግሉ ህሌኪ። አነ ሸሪከት ሐያቼ እግል ትግብእ ተምኔኮኪ። ልውቅት እድንያዬ ዲብ እዴኪ ህሌት። ዶክተር፣ እንተ ለትትአበ አዳምዬ እንተ። እግልዬ ቂመት ነብከኒ ፈቴክም ቤልከኒ ሽክረን። አነ ላኪን ክም ኩል አዳም ዎሮት ልብ ከለቀ ዲብዬ። ወእቱ በድራውከ ዲብዬ። ሐሬ ዐሊ፣ ህግየ አማን ኖርታ። አዳም ምን መሃድዩቱ ለሀዴ። ሳሚ አፍትሓታ ቶቤኮ እንዲኮም ለፈራዕኩም ኩሉ ይቀድሩ። አመ ደረጀትኩም ግበእ ያኸ። እለ ሳሚያ ምስል እለ ሕጻን ሰሚር ወደቅ ወድቀነ ጽርየ ሌኩ አነ። ወላሂ፣ ያዕኒ ለከፈአና ለዙ ደረጀትነ ኢኮኒኒ ወመሃድይትነ። ወላሂ እብለከ ሌኩ፣ ክሱሰን ዓፈ አመረ ምን ገብእ ማሌ ብለሶ እች እንደ ቤላ እግል ልትናዘል ምንናቱ። ዳምባይ፣ እብ ክልኤ ዕንከ ርኤከም ሀገጊት አዳም ቱ ልቡ ትትሃገ ሌከ። አይዋ። እስባት እሊ ቱ አቢ ዑስማን። አሃ። ሐቆ ጎማቼ ይሰምዖ። አነ ምን እለ ዮም አቡኩም ይአነ ወጌምቢያይኩም ይአነ በስ። ይባ፣ አቡነ እንቱም ወቶሮ ይንሐልፈኩም። ምናተ እት ሐቅና ወሙስተቅበልና ነፈር ኢንጃምል። ሐሬ ሑነ ዐብ እንዴ ረደ የም ህዳይ ይሌና። እዘመ ምኑ ታይስ እየ ምን በዕላት። ይማ፣ ሐውዮ ሓልታኪ አበውየን አምረ? ይፋሉ። ከአነ ወለት ጣሌት አነ፣ እለ ምግብና ውስጥ ለሰለኒ። ወላሂ ሸቁል ሌና ይትረብሻና። ሳምያ ምን ከወኬን አዳም በአ። እትሊ ዱካንዬ ዐፍሽ ናይ ኤለክትሮኒክስ ነአዘበ እንዴ ኢኮን አዋልድ ኢነአዘቤኒ። በላይ ትኻርጅ አዘን ሸቀል ኢና። አጥላዕ። ኮይስ። አጥላዕ ያ። ነቢ ንሕደረ፣ ነቡ አስሓቡ፣ ነቡ ወዝርየቱ። ሐበትኪ ትትሐገል፣ ትብዛሕ ወትትገበል፣ ምን ግብለት ትምጸእ ወምን መዐደይ፣ እለ ሐበት ነቢ ርዝቅተ ወመስተይ። ኢተምስለ ዓፋ ስጃረት ወእከይ፣ ወኢተምስለ ወልየ መሪሰት ወስተይ። መጋውዕ ትሰተ ለጽልመት ከምሰል ሸነከት፣ አዳሕየት ትሰቴ እግል ቀስድ ወንየት፣ አደሓመ ትሰቴ ለሰወቀይ ክም አቴት፣ አምሱይ ትሰቴ ልከሎለ እብ ንየት። ትርከስ ዲብ አስዋቅ ወትብቀል ዲብ አፌት። ሳምየት ሐጼት ጣህር ወእግል ህዳይ ትዳሌ ህሌት። እ? ተሐጼት? አብሽርከ ሰሚር፣ ተሐጼት በህለት ተህዴት በህለት ኢኮን። ሰበት እሊ ገሌ ግንውደ ብዲብነ። ሰሚር፣ ጌ መጽአ ክትልሆ እተሰልከ ዲብየ። ተአካን ሽቅልክ ዘመ ምነ ያሳሞ፣ ምን ኬን እሳት ምን ለደውሩኪ፣ ለገሀር ለናየ እንደ ካየት ከመጸክ። እንክል ተለፎን ናይ መልህየት እግል ስኒ ዐብደለ ህጀ። ኩሎም ምር ሰሚር፣ ላኪን። ሳምያ፣ ላኪን ሚ? ሰሚር፣ እዘ ትለ አቡየ ዐብደለ ሔሎም ጸወት፣ ሐሰብከ እብል ለይትጽንሖም ጊስ። ዐብዳል፣ ሰሚር፣ ኬፍ? ለይፋ ትለምጥ? ደይከክብ። እሊ ትወድዩ ለህሌከ ሰፋሃት፣ መቃብሉ ዕምርከ ለኢትትረስዑ ደርስ እግል አድርሰካተ። ኦ፣ ክልኤትኩም ጃምዕ ንግስኩም ዐቅድኩም ኢትአስሩ። እምበል ዋልዴን። ማ ኩሉ ረዳ ወረድዋን ቱ፣ ሐሬ ዕምርኩም ታምም ቱ። ከንዶ፣ ደሓን፣ እንገምድ እንዴ። ሽክረን ሳሚ፣ እት ልብየ ለዐለት ቀርአኪ። ገድም ዓፈ ማሻአላህ ወተባረከላህ ለአክራት ኩል ንሱት ሙም አለ። እንተ ህዬ ገውርኩ መሳኒት ክንደላኬኪ በስ ግልባ ቀይዳለ። አሰናይ ረቢ እት ዐድ ሓይስ ወዕጉል በክትነ አስና እንዴ ኢኮ፣ ገውውሬ ላተ ኩለን እግል ለአሽንናነ ወለአግምላና ከምሰልተን ሸክ ኢቲዴ። ምን አደ ዱልያት እለ ከበሮሆን እንደ ሳደደየ። ከበሮ? አይዋ። ከበሮ ሕነ ምነ ዲበ በቃ ይንሐዝ ዘሌና ጣያሁክ። ህዳያው ማሕበር። አሚን፣ አሚን፣ አወል። አሚን። አዮ በላ አሚን። ወረቢ ትደሚን። አዮ በላ አሚን። ወረቢ ትደሚን። ያው አወል ኬር እትል ሀድጋ አክባር ነኢለ መዲነት ኩሉ ጎር ሀለ። ሐረን ትስምዒኒ ሳሚያ። ክነ ለመስሉ አንፋር ዶል ትርኢ ኢትፍረም ምኖም። እለ አንፋራካ ምኖም ምን ገብእ ለአረቆባ። ዳምባይ። ረቢ ዝርእየካ። ሳምያ፣ ሚ ገብአኪ፣ ሚ ጀረት እኪ? ወሚ ጀረቼ፣ አነ በዐል በክት አነ አነ። ዐለይኩም ወሰላም። ካልድ፣ እዛ ጅኔታ ንእሽቶ ወላ ንዓይለት ካምለት? እንቱም ሰብ ለማል ብኩም፣ ሕድት አዳም ተነብር ይመስል እትኩም። ኤማን ወፍትሕት ምን ለሀሌ፣ ሕድት ካፍየት ተ። ከወድ ሚናድም ወጽዐከ ይልብል እንዲኮን እላድ ወጽዔተ ወለ ኬፍ ደንባይ። አባባንከ ወድ ሚን አድም ለብእፍሁ ለልብሉ፣ ምዶል ዲብ ዐመል ተርጅሙ። ሀበይ ልበ ኢለዐሬ ዕፍን ተ ልብል ልብሎ። እንቱም ለተሐሱቡ ለህሌኩም፣ እብ መሃይኩም ተዐርቡ ቱ። ነሹፍኩም። ሕነ ህግየ አክልኩም ኢንቀድረ። እትሊ ሙጅተማዕነ እማሉ ልትፋወሽ ርእያም ይሕነ። ድቡር ምን ራክብ ልትሄዴ ወቃው ምነ አምር ትደርስ ምስል ሰይር ነብረ። ተመጸት ለሓይሰነ። ምናተ፣ እብ ሕድት ኖሱ ለኢልትሐበን እብ ናይ ጸሩ ኢሸንን። ብራቮ ዐሌክ ያኺ። ሕሰት ተጊለት ሀቤና ይሃ። ተማም፣ ተማም፣ ሕሰት ሀብከና። ምን እለ ዮም ወሐር፣ አነ ወእንቱም ክልኦት ሰብ ሕነ። እቡ ንትዋጃህ ሰበብ አለብነ። ወእንሻለ ተትዋጃህና ኢትመጽእ። ሰሚር፣ አስክ ሐቴ አትገብእ አነ ወእንተ ምን መዲነት ነሀረብነ ዲበ ናይ ንትረዓድ ዲበ ንትሓበ። አዘ ላኪን እበ ለወዴናሁ ትሩድ ፈሐስ ከዲብ ሐንገላ ቅደት ህሌት እግላ፣ ብሬን ቱመር። ሰሚር፣ አስክ ሐቴ አትገብእ አነ ወእንተ ምን መዲነት ነሀረብነ ዲበ ናይ ንትረዓድ ዲበ ንትሓበ። ዮም እንተ እብ ዑስማን ርኩባም ዐልኩ። ልበእ ቤለካተ እከ ለሐዘ መሃጽ ዐለ ቤለውኒ። ወአነ የብለ ዐል ሑነ ሰነምያም እግል ኢበሎም ቃል። አይወ ርኩባም ዐልነ። ለእባ ለሐዜኩም ዐለ ጋሪትመ አሰእሌኒ ተ። እ? ሚ ደሐን ሚ ቤለ? ህቱ ለቤሌኒ እንቱም ለትተምነወ እንዲኮን፣ እንቱም ለትደንግጾ ምነ ኢኮን። ሰብ ህዳይ ሻፍግ ምን እንቱም፣ አጊድ እብ አጊድ እሲትኩም ንስኦ ቤሌኒ። ማሻአላ ወትባረከላ። እንቲ ናይ እለ ዓኢለት እንቲ ወለ ኢፋልኪ? ይባእ፣ ሚ ትብሎ ህሌኩም ትፍሀመኒ እልየት ህግያኩም። እሊ እሉ ትወደ ህሌኪ እዘሙ ምኑ እብለኪ ህሌኮ። ሚ ወዴኮ ይባእ? መዋዲትኪ በደ ምንኪ፣ ልባስ ትላክፊ ወአትሓላይ ተሐዘ ህሌኪ። ወለቸ ምን እንቲ አነ ልእቤለኪ ተ ለትወዲ። እብ ገበይኪ ጊሲ እብለኪ ህሌኮ። ፋል ኬር ወበርከት እንደ ካበሽኪ ገበይ ሼጣን ጻብጠት ህሌኪ። ምን እለ ወሐር ሰንዐት ፍላን ወዴት ሰማዕኮ ምን ገብእ ሖኪ እግል እስበር ቱ። የለ ቅነጺ ጊሲ። ይባእ እግል እትሃጌኩም ሰምዑኒ። አነ እግል ሀገጊትኪ ፋቲ ህሌኮ ንጊስ እብለኪ ህሌኮ። ያ ሀርደቢሳ ካልድ። እንተ ዲመ ሻሂ ሰተ ርኤከ፣ ጠማዕ ቱ መሕግላን ይአምር። በዕድ ሽወየ ለምዕደትከ ዲብ ቀጣፍ ሻሂ ትቀይር በርህ ህሌከ ወለ ኬፍ? ብልሙናሰበ ያ ካልድ፣ እግልከ ዲብ ባስከት ምን ለአቱከ ክም ልብቶን ወትበለልከ። ልብቶን፣ ልብቶን ወልብቶን። ሕግላን ልግባእ ወለ ጠማዕ ኢከሰካን መስለኒ። ተሐይስ እግልዬ አና ቱ አምረ ኮይስ። ሐሬ ደንባይ አነ ወእንተ ትሙማም ሕነ መስለኒ። ፈመውዱዕ ብዳለብ ከም ገይ ትፈደል አርሕ ጊስ። እንተ እግለ ከኒ ትብለኒኒ? ልኩፍ፣ ጥሩቅ ጂቡ፣ ወህም። ደንባይ። ሚ ቱ? አየ ትገይሲ ህሌኪ? ሽቅል ይባእ። የለ ቤትከ አቅብሊ። ይባእ ዐብደላ ሴድያ አለቡ። ለማል ማልዬ ቱ ወልብደ ወልብቀል እግልዬ ከስስ። ቤትኪ እተይ። ይባእ ረቢ ፍሬ ትስጀኑኒ። የለ ቤትኪ እተይ። እኩይ ዐቢ። ሚ ትብሊ ህሌኪ ሳምያ? ክንቲ ንየትከ አሰአልክዮም? አነ ህግያ ክሉ ሸማል ጌሰ እቡ። ናየ ኢኮን ዐብደለ ሕውየ ሳምዕ ያለ። ግድም ለላም በልዐነ ምን ወደ ክሉ በርናምጆም እክለ ሰው ንዕማየ። በዲር ላተ አናመ እግል ሓስበት ዐልኮ። ሐር ላኪን ላወስኮ ምነ። እግልሚ ለሀባ ምክር ኢትተሌት ምን አምር ሕነ። ሰሚር፣ አስክ እንተ ህሌከ፣ ሳምያት ምን ዐሚተር ዕንታተ እግል ትረቢ ትቀድር። ዐመልክ ልክፌክ ሳምያ ለእግል ሰሚር አይገሌክን። ሰሚር ምክለል ብድዩ። ስዩስ፣ መፈተይ፣ ላበብ። እንሻአላህ ንየትኪ ይተመም እግልኪ ሳምያ። እንሻአላህ። ለሐሙኪ እሊ ቱ ሳምያ። የማ፣ ረቢ ሐሙየ ኢሊደዩ። እንቲማ እግሎም ሰድላኪ። ኢፋይ። አቡኩም ንዓይለቱ አዳሙ እንደ ትከረመ በል ነሂቡ ነስአህ ለኢኮን። አያ ክም ባጽሕ እግል ርእዮት። ይማ፣ እንቲ በአማን ፈቲኑ ወሰነኬት ሐዝገእክም ምን ገብእ፣ እንቱ ዐብደል ሕት ልህዳ አዴኩም ኢትክረውኒ። በናይ ምግሊ ደቃድር ይማ። ረሳድያሙ ህሌና አለቡ። ላኪን እሲት ዐገድ አና ኢኮን ሕልፊ። ኣሕ፣ አነ በዓል በክት አነ ምን ለብሉ ወለትኮ። ክምጫ እንደ ሐስቤኒ። መርሐባ ፌሩዝ። አሎ ሰሚር። እመ ፍንቱይ ጋር ሰባት ሐዜካ ሌኮ ብርከበካ ሐዜ ሌኮ። ፌሩዝ፣ አና ዘይ ዐረብ ብጊ ሽቅል ሀላ ግዜ። አማት ሌኮ ዕያድ ገይስ ከምሰል ሌኮ። ጣብ ገበይ ክም ጸበረካ ሌኮ ኸላስ። ኸላስ ደሐን። እነት መየኪ። መርሐባ። ማሌኪ። አልሐምዱሊላህ። ነብረ ገለም ጀረበ። ናጸት ኢሌት ንሐበት። በስ። እለ ሐሊብ ምን እንደ ሄድ? ሐሊብ እንሳት፣ ሐሊብ ሰብ። እትለ ቤት ዮም ምን ምዕልት ዐልኪ? ሳብር ሑየ ማጽአ ዐለ። አዜ ዲብለ ገጽ ከፋግራ። ሐሰይት። ሳብር ምን ገብእ ግምም የው ሀርበ። ኖሱ ይጸንሐኒ። መልሀይ፣ እለ ህግጊት ክል ዶል ልብየ ቀርሕ እቼ ሰበት ሀላ፣ ሐቆ ይትአምነኒ፣ እለ ቤትከ ዋርድየት ደዲበ። ወይ አታመን ወስከ ዕቀበኒ። ተልከም ኢቲበሊ። እለ ቤት ቤቼ ተመስለኒ። ነፈር እግል ልሽበበ ወነፈር እግል ልምጻእ ይሐዜኒ። ወህተ ለሰረተ ልወድዩ ግትረዩ ቱ። ለህሌት ውዳያ፣ ልብየ ይትቅራሕ ዲብየ። አነ ዮም ለትሩድ ሻምየ ሐንተ መልክ ክምሰል ለእተ ዋደ ህለ። እለ ሄነ ሐያት ዋልደይቼ ምን ለዐል ኩሉ ሰበት እርእያ። ላኪን ለልሓይ ወለለማይት ረቢ ቱ። እሊ ወድዩ እግልዬ ለህሌኪ ስክ አካኑ ኢባጽሐየ ሐተ ክምሰል ኢትጀበር እግል እስእለኪ ሐዜ። አድግ ወእሽፈግ ህዬ ማልክ እግል እብለስኩ። ጣህር፣ እግለ ሐዜከ ዐልኮ ሐሰይ እግል ኢበለከ እንዴ እቤቱ። ደሐንቱ፣ እኪድ እንዲ ተሐዝያ ወለ ትቀድር ህይ አነ ጀርባ። ሽክረን ጣህር። ለእንግሩሻት ሰሚር እግል ተበንየ እንዴ እቤቱ። ላኪን፣ እብሊ ሻርዕ ከምሰል ለሐልፍ ኮሃ አመርከ። ላ፣ ላ፣ ብላ፣ እላ ተገበይ፣ ብላ ትለሐልፍ። አሳልም። አባኖቱ? አይዋ፣ ማኖቱ። ናፍዕ አነ ሙሪ ለሐሰይን። ተማም። ሚቱ ደንባይ። ደሓንከ? ደሓን ኬፍ? ማሻአላ፣ ደሓን ቱ። እግል ክልኤ ወዴባ ቅድረት ሰበት ለብየ ሽክረን ሌጠ እንዴ ቤለኩ እግል አትመምቱ። አነ ምን ወዴኮ ከሰሚር፣ ዐመል ጀዋብከ በጽሐኒ እድንየ ክለ ጻብረተ ዐልኩ። አዜ ላኪን ኩሉ ቴለል ጣህር ሰበት አፍሀሜኒት ምሽክለት አለቡ። ምን ወዴኮ እግልከ በደል ትብሊኒ፣ ማ ሐደግኮ ምንከ ምን ትብሊኒ ለሐይስ ሳሚ። ጣህር ረቢ ልባርኮ እንዲኮን አነ ላተ እት ገጽኪ እግል እብጠር ወኢቀደርኮ። ደሐን ቱ ሰሚር፣ ናልብከ ወረቀት ሰቤከ ቴለል አምረት ህሌኮ። ወአነ አብየ መጽአ። ሰሌሎም ውላድ ዐብደርሕማን ለቲለሎም ቆሃል ለምስልከ። ለወለት ዕስማን እግል ህዳይ ፍጉር አስራም እግል ህሎ። ናት ገድም እንደ ጸብረት ታማ ዋልድነ ሜላቀብ። እንተ ዳሊ ህሌከ። እለ ሕጻን እሊ፣ እለ ወለት ስክ ሐን ናስ ይገበት። ኩሉ ይናዝል ምነ። አዜመ ላሊ ወአምዕል ተለፎናት እበ እጅሮክ ወደ ምስለ በስ ሀለ። አድሕነ በስ ምን ለአሰብር ለሐይሰነ ብለክ። በስ። አሆ። ኢትደንግጺ ሳሚ። አዜመ ምን በልስ እግልዬ ምሽክለት የለቡ። አነ ወእንተ ምን እናተ ለዲብ መልህይ ካይናለ። ከያነት ህሌት እንደ ልብሎ ዶል ዳግመ እግልዬ አምን ይዐልኮን። ዮም ላኪን አመንኮ። ሰሚር፣ ሰሚር፣ ንዓ ስምዓኒ ሰሚር። ሳምየ ክም በዲረ ይህሌት ምስልዬ። ሻም ወህጅክ ዘምን ዛቱ ሰላም ናለ ሻሬዕ ከብደት ዲበ። ወቅቼ ለምስለ እብዴኩ። ወልብዬ ለእሻመ ሐኔኩ ህቲ ለአርሕመኒ። ሰሚር፣ ክነይቲ በል። ደሐንቱ፣ አነ ኩሉ ለመውዱዕ እግል እድለዩ ምናቱ። ወቅስመትከ ሌት ምን ገብእ ይሰራከ። ሰሙ፣ ኩሉ መትከባት ሌጣ ቱ። ቅስመትከ ይናስአ ምን ከለቡ። እንተ ዘክኒ ትሻቀሊ። ቅነጢ ዘምሰና ምስል። ቅነጢ። ኸላስ ዲብ ንዕመ ገለጽ በጠገልኪ። ኢትጽባጥ ዲባን ዐብደላ፣ ሐድረ ምንየ ጋስለ። እግል ዓርፍ ሐዘሌቶ። ኢሰዴከኒ ወአካን ሕይ ገብአት እግልዬ። አስመዕ ያ በሸር፣ ማል ዐፍሽ ልዛበው እቡ እንዲኮን አዳም ኢልዛበው እቡ። ልብ ውዴ። አሃ፣ ፋህምከ ሌኮ። ያ ሰላም፣ እንተ ወልባብከ። አፎ ኢፋህምካኒ፣ በዐል ትሩድ ሻም ወአማነት ከማናት ጋጼመ ቀርኡ ሚ ተለ። ያ ወለድ፣ ሕዱድከ አምር። ግያካ ወደሕ እግልዬ። ኢትፍህምኒ ወለሚ። ምስል ስናትከ ጃገር። ስደውኒ ምን ትብል፣ እማል ወሰዴነ ወብእሲት። መዛወዳት ላኪን ዐቅምከ ኢኮን። እንተ መምክን እማልከ እግል ሳምየ እት ረአስ ምድር ቤት እግል ትብኔ እግለ ትገድር። አነ ላኪን ቤት ናይ ሻማት እት ልብዬ ባኔ እግለ ህሌኮ። እግል ተአምረ ህዬ፣ ሻም ናዬ እት ልሰቦት ልዘረእ መለ ናይከ እንትርኤ ቱ። አወል መምኪነት ኢትከራከ። እንተ ምን ተሐዘ መጽአከ? ወእንተ ምን ተሐዘ መጽአከ? እለ አካን ናይ ሑዬ ተ። አናመ መአሰሰት ናይ ሽቅል ሰበት ተ እብ ቀረጀ መጽአክወ። እለ በለት ከፌከ ምነ። ከፌኒ ምነ መ ኢከፌኒ እንተ ምን ካሳከ? ሐር ሳምየ ሚ ዶል ወላትከ ገብአት? ሳምያ፣ እሊ ጅኔታይ ምን ለሐዘ ሀለ? ወእንተ ምን ተሐዘ ማጽእ ሌከ? እንቲ እግልክ ንበልሲ ዲቤ? ደሐን አምርክ ሌኮ። እምበር ረአይኮ ሰምዐኮ ብዕድ ምጽአ ገንብከ። ጃሱስ። እንቲ ለከም ለከም ኢቲበሊን ኮይስ፣ ምልሄታይ ከአበይ። ፍንጌኩም ወፍንጌሆም ለህለ ታሪክ ተአሚሩኒ። ጀመል እት ኮይስ። ፍንጌነ ፍንጌሆም ምን ለህለ፣ እንተ ምን ተሐዘ ዲብነ ሌከ? ወላሂ ደንባይ ግረላ፣ እብ ክሱስየ እብ ክሱስ ሳምየ ገሌ ትብል ግለ ርኤካቱ። ሐሳይ፣ በላዕ ጸባይ። እንተ ወዓፈይነ አክረትኩም ግለ ረአያቱ። ዘነብ። ደሐን ንትረኤ። በሺር። አነ በርናምጅ እግል እርከበካ ሐሰብኩ። አዜ ላኪን ረቢ ሰበት አትራከቤና፣ ከመ እለ ተአምር ለፍጉር ቀዳም ወፋእ ሳደፈት ቱ። ወሞቱ ሐዮት ህዬ ምስልናተ። ሐቂቀት፣ ሐቂቀት። እዘ ምግል ይበለካ ሐዜኮ መስለክ። ለበርናምጅ ናይ ህዳይ እግሉ ጻብጣም ሐና፣ ምን ነአስተብድዩ ከፎ ቱ እግል ይበል ሐዜኮ። ሰነት ሌከ እብ እድሪስ፣ ግሩም ገብአት። ምን ኩሉመ እብ ወለት ጉጉ ሳክብ ኢኮን። አዘ በስ ረቢ ምን ልብላ፣ እለ 27 ቅሩብ። እለ እብል ዐልኳነ። ከፎ ትመስለከ? ሰኒ ሰሬት፣ ሰኒ ሰሬት። ካነ ወንተሐት ሕና። እሲ ስርብሶት ትሬ። ወሐርመዬ ሀላ። ኩሉ እብ ገበዩ ቱ። ሽክረን የግለ ምክርከ። ስርብሶት ግዜት እብ ቆል ምን የተለ ላቱ። አንስ ሒት ጎብ ከስተርካን። ሚ? ኖሼ ቱ፣ ኖሼ ዓፋ፣ ኖሼ፣ ኖሼ ቱ። እለ ቅቡብ እግል አንስ ሐተ ወክል እለ ናፊዕ ናይ ህለ ዓፋ። ደሐን፣ ደሐን። ደሐን ዋል፣ ጊስኮም። ስናትከ ምከር። ላኽባ። ኮይስ ሰሚር። በዐል ጀሪመት ጀሪመት ሐቆ ወዴ፣ ለእለ ወደ ጀሪመት እብ ቃኑን ምን ድሳርያቱ ለስራይ ረክብ። ሐል ናየ አክር ቃኑን ቱ። እንተ ላኪን እግል ሚ ክእነ ኢወዴከ? ኢፈምኮከ ከብትን። አነ ጀሪመት ወዴ አነ። የው ሕና እብልሃ ትግበእ ወእብልሃ ለወልና ሐቆ ስሒት ሀላ፣ ዋጅብ እግል ኒዴ ወስዑር እግል ንሀብ ነሐዜ ህሌነ። ወለ ወልነ ቀድየቱ ምን በረ እግል ንታብዓ፣ እግል ደሚን ናይኩም ሰደይት ነሐዜ ህሌነ። ገበይኩም ህሌኩም፣ ሰኒ ህሌኩም ሌጠ። ማሌመ ለአምጸኩሙ ስዑር ሚ ኢኮን ጣይሖከ። ላኪን ዓፋ ዋልና ሰብር ኢረክበ እንዲኮን። ሐር ህዬ ቀደም ቀድየት ዓፋ ወሰሚርመ አዳም ምን ሕድ ራትዕ ኢኮን። ራትዕ ኢኮን። ወመሻክሉመ ኖሱ ባልሖ ዐለ ስብሓንአላህ። ከቅድም ከመለ ቃውያም ይህሌኩም፣ አወል ልጅነ ሬፍዓይ ሐዉቱ። ወሐሬታነ ሕነ ወእንቱም ፋሀምነ ምን ገብእ፣ ወዓፈ ለፍገር ሐቆ ቤለ ህዬ፣ በስ ቀድየትነ ኖሰ ምን ቅሩብ እንታብዓ። እምበል ሽንርብ ሚ ኢኮን ኖሱተ። ሀዳው ሽንርብ ኢኮን። ሽንርብ ተ፣ ሽንርብ ተ። ዳውድ ወዐሊ፣ እለ ሽንርብ ኢኮን፣ እሊ ጀርበ ቀትል ቱ። ወልኩም እግል ለቅተለኒ ማጽእ ዐለ። አዜመ ሰበት ኢደምኑ፣ ኩሉ ረአሱ ይፈግር። እሊ ስዑር ወስዑራት ምስልዬ ኢሸጌኒ። ዮም ዐባይ ብሸራ ጻብጠት እግልከ ዐልኮ። ላኪን ገጽኪ ቀደምዬ ከበር ራክብ መስል ሀለ። ከበር ድራክብት ዐልከ ንዕመ ሕቼ። እዘ ላኪን ምንማ ትደግሜኒ ፈርሐት ወደገምኮ። ሰናይኪ ሰሙሕቼ። ሰነታት ሕድ ለርእየና ንዕማየ። ይዓፋ። እንተ ወጣህር ማይ ትመጻእተኩም ከገልጥ ተላከ መጽእ። እሎም ሐሳያም ቱ አነ አምሮም ህሌኮ። እብ ሐሰት ጀላብ ሰሚር ክመ እንፈርሀ ለሌነ ግሊደ ንቤላቱ። ሀለ ደምባይ። እሳት ማን እብ ሐንገሎ ለአተ ዲበ። እላ ኩላ እብ ሐሰት ግል ሊበላ ቀድር። ሐሬ መለህዮት ናይ እሎም ክልኦት ከረን ኩላ ትሽትታ። ዓፋ፣ እለ ዐሲር ርእሰ ተሌካ፣ ስም ወደ ዲቡ። እለ፣ እለ። ስም፣ እለ። ስም፣ አይዋ፣ እኮ፣ ኬን በሊ ሳሚ፣ አዳም ግለም ጸናቱ። ምን ቤለኪ ሰሚር? አማጅ፣ አነ ወሰሚር ምን ለዮም ሓሪ ንጥሬነ፣ አግር መሬትና ምስለነ። ክኒ ትበል ሳሚያ፣ እት ሐያት እለ ሐተ ምዕል ትራከብ። አብሽርኪ። ዓፋ፣ ዓፋ ወይ። ጅባ። ዓፋ፣ ደሓን በል። ደሓንካ ዶ? ምን ትወደሌካ? ማሕበር እግል ጸብር ሀለ ማለት። ጅባ፣ እሊ ማሕበር ለእኩብ ለሀላ ጽብሑ። ያ፣ ማሕበር መርዓዊሁ እት ቀበት እንዴ ልትገሴ፣ ንብረወመ ምን ሕልቆሙ ኢትትከረግሉ። ቅናት፣ ቅናት፣ ቅናት አይበካኒ ግስቶ። ይባ፣ አነ ለህዳይ እሊ ባጥር ምን እሊኮ። ግልዮም እንዴ ይገብእ ግል ዲማ። አዑዙ ብላሂ ምን አሸይጣን አረጂም። ዓፋ፣ እብ ደሓንካ ሌካ? ኖስ ዓፋ ወዲ አንተ? ሸክ ኢቲዴ። ሳልማ፣ አቡኪ በዲር እት ጸልመት ወስካብ ዐለ። ላኪን ዮም ምን ስካብ ወምን ጸልመት ፋደ ዐለ። አደ ህዬ፣ እንቲ እንዴ ኢትገብኢ ልምዬ ለሰማሕ ለጣልቢ፣ አቡኪ ምንኪ ሰማሕ ለጣልብ እተ አምዕል ተ እለ ዮም። አላ፣ ይባ፣ ወዴ ኮነ ከሰማሕ ጠልበ ምንዬ። ከማል ዲብ ልቡ እንዴ አቅበለ፣ ወእብ ኩሉ መዋዲቱ እንዴ ጠዐሰ፣ ዮም አቄትከ ሂብከ። አልሐምዱሊላህ፣ አልሐምዱሊላህ፣ አልሐምዱሊላህ። መርሐባ፣ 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 መርሐባ። ምራድኪ ልትመም እግልኪ ግድም አደም እንኳዕ ሐጣ ያውለክ። ምራድኪ ልትመም እግልኪ። አልሐምዱሊላህ። ሐቆ ለሐልፍ ለጣሰ ቅዩር አከይትአገሙ ልብሎ በዲርመ። ትብሎ እንዴ ኩለ ትፋመኒ። ላኪን ሰሚር፣ እናስ ዐቢ ቱ። ኢትሻቀል እቡ። ሰፈላል ሐወቀት ህዬ፣ ህዲን ሐተ ትትባጽሐ። ያው ከበር መሀላ ምትበሽሩና። ፈረጅ ምን ረቢ ልግባእ መዓሌ። እለ ሐደግነ ለውስክ ለሐተ ራክባን ያለ። ጠይብ፣ አነ ከበር ራክብ ህሌኮ ይኸው። እንቱም እለ ሕጻን እንክር በርከት እሸኮክ ህሌኩም እንዲ ኢኮን። አነ ኦሮት መለህየ በዐል እክል ከምሰል አሰአልኩ ወለ ወስፉ ከምሰል አሰአልኩ እግሉ። ቤሌኒ ለወስፍ ርቱብ ለእነ ህሌከ ትልባካት መደበር ለአንጋዋጊ ዐለ ቤሌኒ። እለ ሕጻን አፎ አስመረ ኢንፈግሩ ሊሀው። ደሐን አስመረ አነ ፍጅር እግል ፍገር ቱ ቤለ ስፔር ናይ ዐረብየት። እት ገጨ ሰእል ምኑ። እንቱም በስ ባካታ ሽቁልኩም ሰአላ፣ ሽቁልኩም ኢትጣለቆ። ሚ ቱ ደሐንካ ቱ? ደሐን ላቱ ዛረቼ ዐለ ዲበ። አዘ ላኪን ቆንዶ። ወምን አያ እንተ ወስከ አያ እንተ? አነ ምን ከረን አነ ይበ። ላኪን አያ ገይስ ህሌኮ አምር የሌኮ። እስከ አያ ገይስመ ክም ህሌከ አምር የሌከ። ቀደም እስዴከ ላንተም። ሀደፍየ ላቱ ግራየ ሐድጎ ህሌኮ። ለለትፈክረኩም ይበ። ሀደፍየ አምር ተ አነ ሐዜ ህሌኮ። ከም እስዴከ እዳና። ተለፉን አቡነ። ሕድት ሐዴከ። እንካ። ሄሎ። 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 ያንተ ኔሳይ። ሕነ እለ አብያት እንዴ ኢንፈትሽ ኢነአቃብል ንብለከ ህሌኮ አነ። እለ አብያት እሊ ላቱ ፈተሽኩመ ኢትስምዐ በስ አነ እብል ትንፋሸት ህሌኮ። ሰላም። በስ ኢትፈትሹ ብለከ ህሌኮ። ቅረብ ምነ። ቅረብ ብለከ ህሌኮ። ብለከ ህሌኮ። ሓለፉ ዲቤ፣ ሓለፉ፣ ሓለፉ። እንተ ደምባይ፣ እንተ ዐሊ፣ ዐሊ፣ ዐሊ ሸይጣን አው። ደምባይ፣ እንተ ዳኢመን በዐል መሻክል እንተ። ኢተሓልፈ ሐቆ ቤለው፣ እብ ሒለት ገብእ አለቡ። ሸይጣን አው፣ ሸይጣን አው። አፍግሩ፣ አፍግሩ ብልባ ብላከ። ሸይጣን አው። ፍገር ብላከ፣ ሕለፍ፣ ደምባይ ሕለፍ። ሕለፍ። ሸይጣን አው። ሕለፍ እብለኩም ህሌኮ። ሕልፎምኩም ልበል ዐረድ እለ ዐራድ መንከር። أوه، نعمة. مرحبا، ازيك، ازيك يا كيف؟ تمام؟ تمام؟ ما شاء الله. ሐሰናይክን? ሚ ቱ ትረከበት? ለወሬዛክን ምን ዕያደት እንደ ፈግረ ዐዝመት ወዲ ዐለ። ወሳሚያ ህዬ ዐለት ጎክን ማሚ? ምን ወደ እብ ማሉ ወደ። ወሳሚያ ምን ከሰካታ? ማል ምን እግል ለምጽኦ ሓግል እሊ። እምበል እንቲ ምን ውላቱ ገብአ። ዮም ህዬ ማሻአላህ ወተባረከላህ። ወድ እምኪ ምሰል ኢለሐልፈኪ ገአኪ። ገረምኪ። ሕልወ። ሰሚር፣ ሓግል ማል ምን ገብእ፣ ሓግል ፍክር ኢኮን ወሓግል አዳም። ምን እገርም ወከፍሄ እግል ሰብየ ገረምኮ። ፈደስከ። ወይ አነ ሓግል ፍክር መን ቱ? እተ ግርመ ሽወይ እግል ንጃምለኪ ቤልነ እንዲኮን፣ ሕላየት ናይ ሙሰ ሳልሕ ኢበዴት ምንናኒ። ስዋተ ሕላየት ሙሰ ሳልሕ። እተ ዘመን ለቀዳም ለግርም ምን ክልቀታ ግርም ዐለት፣ ወክፍእት ህዬ ክፍእት እት እንተ ነበር ዐለት። አይወ፣ العاقل يفهم بالدليل። السلام عليكم. عليكم السلام ورحمة الله وبركاته. أهلا وسهلا. مرحبا. مرحبا. إن شاء الله بخير. نفسك كيف الصحة؟ ما شاء الله، إن شاء الله بخير. تبارك الله. باسط وريح. الله يبارك فيك. الحمد لله. الحمد لله. والله من آيات. أنا من السودان أنا. من السودان. من السودان أنا سني. እላቱ سني. ኮፍ ለኩም። الحمد لله. ነፍስ ኮፍ ለ። ما شاء الله. ወሃ አርድ ማሉ አዳሙ በኪቱ። الحمد لله. ما شاء الله. ኮፍ ለኩም። لك الحمد والشكر. الحمد لله. እዛ የአምም ህሌካ። እዛ እለ መዲነት ከረን ይሓልፍ። እለ ከረን። እለ ከረን። ما شاء الله وتبارك الله. እለ ከረን ጻዕዳ። እላቱ። ሰኒ። ማለይ። አይዋ። አነ አምራካ ህሌኩ። ጃዕፈር ወድ ሐሰን እንተ? ጃዕፈር ወድ ሐሰን አነ። እንተ ምን እንተ? አነ ዐሊ፣ አነ ዐሊ። ዐሊ ወድ ሕመድ። መርሐባ። መርሐባ፣ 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 መርሐባ ዐለይ። ባስጥ ወርዮ። ንኡሻ እንተ አምረከ አነ። ስብሓንላህ። ያስሚን፣ አዘ ስምዒ። ከረ ሰሚር እትለ ማክለ እግል ልምጽኦ ሰበቶም እንደ አቴኪ ዲቡ ጽንሕዮ። አብሽርኪ ኢትሕመቂኒ። ጠዋል ፌሩዚ። فرصة سعيدة። ሚ ቲ ዮም ሳሚ ደሐን ህሌት? ምን ደወልኮ ዲበ ተለፎነ አበ እግልዬ። ጋሪት ምህም ዐለት እግልዬ እግለ ገአስ ለሐዛ። እንተ ለወዴካ ሳሚ ለወዴተካ አለቡ። ሚ ቲ ምን ትብሊ ህሌኪ? ኢፈሀምኮኪ። እግል ርሕካ ትሰአል፣ በሊስ ምስል ርሕካ ሀላ። ወሚ ቲ ልቡ ትሰአል ህኒ? ፖሊስ ዐድነ ክሎም ሉኩያሞም ሀለው። እግል ሚ ቲ ላኪን ስክል ሐበት ይአመር። ወፖሊስ እትላከውካ ወዐድ እትላከውካ እግልካ ከስስ። ሳሚያ የምካ ይህሌት። ሚ ቲ ለሰበብ ላኪን? ኢተአትባዴኒ። ውዳይካ ከረን ተሐልፋ መደየን ብዕድ አምር ለኮይስ። ንዕማ። ንዕማ። አነ ቄትላይ ጅምዕ አናቱ። ይኸው ነቢ ንሰለ። ግድም ክማ ክልና ሳምዓመ ህሌነ ሕና ቄትለት ናይ ጅምዕ ስብሓም ህሌነ። ክማ ጃዕፈር ሑነ ቤለያ። ግድም እብዱንኩም ሳምዓመ ህሌኩም ምን እለ ዮም ወሐር ቄትለት ናይ ጅምዕ ሕነ። እተ ቀዳሚት እንቱም አምራም ይዐልኩም ወሕነ አምራም ይዐልነ። ምን እለ ወዮም ወሐር ላኪን ለቅድየት ቅድየትናተ ወናይ ዐድናተ ወእበ ቃኑን ናይ ቤት አብ እግል ነአስክባ ወሐቀ እግል ኒደ እግላ ምን እለ ዮም መስኡልያትና ራፍዓም ህሌና ወዐድነ እንመጸና እግል ንምጸኩም ቱ ወደሐንኩም ወሰላም። ያ ጀማዓ፣ አወለ ሰናይ ደሓን መጸኩም። ዐዙመቼ ነሐሸምኩም መጸትኩም እግል ሐምደኩም ፈቴ። ምኑ እንደ አትሌኮ ቀደም ዲብ እሕትፋልና እትየትና በርናምጅ ሀላ እግልና ከጣህር። ዐዙመቼ እንደ ሐሸምኩም ምን መጸኩም ባረከላሁ ፊኩም ወሰናይ ደሐን መጸኩም። ሰናይ ደሐን ጸንሐ። ያ ጀማዐት አልኬር፣ ስብሓን አለ ቃድር፣ አዳም እትለ አድንያ ብዙሕ ልርኤ ወብዙሕ ሰሜዕ። ወአነ አልሐምድልላሂ ረብል ዓለሚን ምነ ሽሙም ዲቡ ለዐልኮ ስካብ ዮመተ ፋዝዕ እሊኮ። እሎም ውላድ ዐብደርሕማን ህዬ ዐፎ እንደ ጠለብኮ ምኖም ዶል ለዐፉ እዬ እትለ አድንያ ወላ ሐተ ይሐዜ። አነ ብዝሓም ሐሳያም ወሰብ አከይድስ ወሰብ ፍትነት እንደ ትለከመው እቼ እኩይ ወዴክዎም ስብሓን አለ ቃድር። አዘ ላኪን ልተምነው ዲብዬ። አነ ምን እለ ወሐር ምራዶም እግል አትምም እሎም ዱሉይ አነ በስ። ቀደም ለሀ ወለሀ ላኪን ዐፎ ጠልብ ምኖም። መርሐባ ይባ፣ መርሐባ፣ መርሐባ። ዐፎ ለለ። መርሐባ፣ መርሐባ። ጀዛኩም አላሁ ኸይር። ጀዛኩም አላሁ ኸይር። ዐፉና ይሆ፣ ዐፉና፣ ዐፉና፣ ኩይ ወዴናኩም። ጀዛኩም አላሁ ኸይር። ሰምዐነ ሌከ፣ ሕሴን አባኑቱ። እንተ ፈታን ወበዐል አከይድስ ወእምበል ፈንጠሮት አከቦት ሰበት ኢተአምር፣ ፍገር! ፍገር ምን ለቤት! አቢ ዑስማን፣ ፍጠኖ፣ አነ ደምባይ አነ። አ? ወደምባይ ግባእ ወቀራን፣ ፍገር እብለከ ህሌኩ። ፍገር! ሰላም ዐለይኩም። ነሰ በዐል አከይድስ። ገሰ፣ ገሰ። አወል ኬር፣ እሊ ጣሂር ከፎ በሪእ ቱ ትብል ህሌከ? ደምባይ ወጀማዐቱ እግል ሐፍለት ብጥነት ከትጣለው አተንስዮም ዐልኮ። ጀማዐቱ እግል ልጸበጥ አለ እግሎም። ናፍዕ ወለህይ ሳልም። አይዋ። እብ ሸፋግ እለው ደውጊን። ያላ መርሐባ። ቻው። መርሐባ። ለአፋት ልትዓረ ናይ ዮም ወማለ። ፍንጌር እብ ሰበቡ እግሉ ለባጨላ ከም ዳወታተሎ። እለ ዲና ቴራባ ሳያቦ ምርካባ ቴራብ ሂሩይ ፍረም ሂሩይ ባድዲ ብዓሊ። ባሪሕ ምን መታሪ ድሕረት ኤማን እግለ ካሪ ሳብት ዲበ ቆሉ ሕሳል ዐውቴ ዲመ ጎሉ ኢትሐምረገ ኢትመረገ። መጨት ይጨርቅ ለዲና መለዋሊድ ሰብ ኮራ ግልሓሪ ለዲና።